ଆମକୁ ରକ୍ଷା କର। ଇ କଂସ, ଏଇ କଂସ ତ, ଇ କଂସ ଆମକେ ବାଟେ ଘାଟେ ଚଲେଇ ନାଇଁ ଦେଉଛେ, ଆର୍ ଘରେ ମୁତେ ବି ନାଇଁ ଦେବା। ହଁ। ଖେଦି ଆନଲେ। ହଏ, ହଏ। ଇ କଂସ ଆମକେ ବାଟେ ଘାଟେ ବି ନାଇଁ ଚଲେଇ ଦେବା। ହେ ପ୍ରଭୁ, ଆମକେ ରକ୍ଷା କର ଭାଇ। ଏ ରକ୍ଷା କର ବୋଇଲେ ବିଷ୍ଣୁ ଭଗବାନ କାଣା କରିଛନ୍? ଦୁଇଟା ବାଲ ଯୁଡ଼େ ଘିଚିଲେ। ବାଲ, ଲୋମ ବୋଲେ କହନ୍ତି ଯେ ବାଲ। ଲୋମ କହନ୍ତି ଯେ ବାଲ। ଦୁଇଟା ବାଲ ଯୁଡ଼େ ଘିଚିଲେ ଆର୍ କାଣା କରିଛନ୍? ସେ ଦେବତା ଗଣ ମାନକେ ଯାଇଛନ୍। ସେମାନେ କାଁ କରବେ? ଆଗୋ ସେ ଲୋମକୁ ଘେନି ଦେବତା ଗଣ, ସେ ଲୋମକୁ ଘିନିଲେ ଅତି ଯତନ, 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 ସେ ଲୋମକୁ ଘିନିଲେ ବଳରାମ ରୂପେ, ସେ ଲୋମକୁ ଘିନିଲେ ବଳରାମ ରୂପେ, ସେ ଲୋମ କହିଲା ବଳତି ଗୋପେ, ଦେବକୀ ଗର୍ଭରେ, ଦେବକୀ ଗର୍ଭରେ, ଦେବକୀ ଗର୍ଭରେ। ବିଜେ କଲେ ନାରାୟଣ, ବିଜେ କଲେ ନାରାୟଣ। ସେମାନେ କୃଷ୍ଣ ଭଗବାନ, ସେମାନେ ଦେବକୀ ଗର୍ଭରେ ରହେଲେ, ସେ କଲା ବାଲଟା ଯେ ଦେବକୀ ଗର୍ଭରେ ରହେଲା, ଆର୍ ସେ ଧଲା ବାଲଟା ଯେ ରୋହିଣୀ ଗର୍ଭରେ। ସେମାନେ ରୋହିଣୀ ଗର୍ଭରେ ରହେଲେ, ଆର୍ ବଳରାମ ଆର୍ କୃଷ୍ଣ କରି ଜନ୍ମ ହେଲେ। ସେମାନେ କେବେ ଜନ୍ମ ହେଲେ? ଆହା, ଏହିପରି ଅଷ୍ଟ ମାସ ବହିଗଲା, ଭାଦ୍ରବ କୃଷ୍ଣ ଅଷ୍ଟମୀ ପଡ଼ିଲା। କୃଷ୍ଣ ହେଲେ ଜନ୍ମ, କୃଷ୍ଣ ହେଲେ ଜନ୍ମ, ଚତୁର୍ଭୁଜ ସେବକ ଜନ ଦେଖିବା ସୁନ୍ଦର ପୁତ୍ର ପ୍ରଭାତ ହୋଇଲେ। ସୁନ୍ଦର ପୁତ୍ର ପ୍ରଭାତ ହୋଇଲେ। ସୁନ୍ଦର ପୁତ୍ର ପ୍ରଭାତ ହୋଇଲେ। କଂସ ରାଜା କାଁ ବୋଲୁଛେ? କାଁ ବୋଲୁଛେ? ହେ ପ୍ରଭୁ, ହେ ପ୍ରଭୁ, ହେ ପ୍ରଭୁ, ହେ ପ୍ରଭୁ। ଇ ସକାଳ ପାରେ ତ ଇ କଂସ ରାଜା, ହଏ। ଇ ସୁନ୍ଦର ପିଲାଟେ ଜନ୍ମ ହେଇଛେ। ମାରିଦେବା। ସକାଳ ପାରେ ତ ଇ କଂସ ରାଜା ମାରିଦେବା। ବୋଲେ କାଁ କରିବି? କାଁ ବୁଦ୍ଧି କରସି ପ୍ରଭୁ ବୋଲେ? ହଁ, ହଁ। ପୁରା ଖୋଲି ଦେଖ, ଏନ୍ତା କରି ଦେଖ। ହଏ, ହଏ, ହଏ। ହଏ। ସତ୍ କଥା କହୁଛୁ, ହୋ। ହେଲେ ବାବୁ, ଏ ସୁନ୍ଦର ପିଲା ମାନେ ଏନ୍ତା କରି ଜନ୍ମ ହେଇଛେ। ହେଲେ କେନ୍ତା କରସି ପ୍ରଭୁ? ସକାଳ ପାରେ ତ କଂସ ରାଜା ମାରିଦେବା। କଂସ ରାଜା ମାରିଦେବା। ମାରିଦେବା ବୋଲି ଯେତେବେଲେ ଭାବିଛନ୍, ଆମକୁ ନାଇଁ ଦେଲା। ଏ ସୁନ୍ଦର ପୁତ୍ର ପ୍ରଭାତ ହୋଇଲେ। ହଏ, ହଏ। କଂସ ରାଜା ବିନା, କଂସ ରାଜା ଜିତୁ ବେହେରା ଆଜ୍ଞା, ଜିତୁ ବେହେରା, ସେମାନେ ଆମର ଢୁଲିଆ କଲାରେ ଅତି ମନମୁଗ୍ଧ ହୋଇ ସେମାନେ କେତେ ଗୋଟେ ହାତ ମୁଦ୍ରା ଅର୍ପଣ କଲେ ବୋଲାନ୍ ଦେଖବା। ଏପରି ହରିନାମରେ ଭକ୍ତି ଥାନ୍ତୁ ବୋଲାନ୍ ଦେଖବା। ତାଙ୍କ ଚଲା ପଛରେ ପୁଷ୍ପ ବୃଷ୍ଟି ହୋ ବୋଲାନ୍ ଦେଖବା। ତାଙ୍କୁ ମା ଛତ୍ରକାଳୀ ଛତ୍ର ବାହାର କରି ରଖିଥାନ୍ତୁ ବୋଲାନ୍ ଦେଖବା। ଏନ୍ତା କରି ଯେତେବେଳେ କୃଷ୍ଣ ଜନ୍ମ ହେଲେ, କୃଷ୍ଣ ଜନ୍ମ ହେଲେ ବସୁଦେବ ଦେଖିଦେଲେ। ବସୁଦେବ ଦେଖିଦେଲେ, ଇ ସୁନ୍ଦର ପିଲା ଗୋଟେ ଜନ୍ମ ହେଇଛେ। ଇ ସୁନ୍ଦର ପିଲାକେ ଯଦି କଂସ ରାଜା ମାରିଦେଲା, ମାରିଦେବା। ମାରିଦେଲା ବେଲେ ଗଲା। ମହା ମୁସ୍କିଲ ହେଇଗଲା। ମୁଇଁ ଏତେ କଷ୍ଟ କରି ଜନ୍ମ କଲାଟା ଗଲା। ବ୍ୟର୍ଥ ଯିବା। ବ୍ୟର୍ଥ ପଳେଇ ଯିବା। ଘର ବି ଅନଲାଇନ। ଛଅଟା ପିଲା ଛୁଆ ପାଇଲେ, ଛଅଟା ପିଲା ଛୁଆ ପାଇଲେ ତ ସବକେ ମାରିଦେଲା। ମାରିଦେଲା। ହେଲେ ସାତ ନମ୍ବର ପିଲା ଗୋଟେ ଜନ୍ମ ହେଇଛେ କୃଷ୍ଣ। ହଏ। ଇଟାକେ ବି ମାରିଦେବା। ହଏ। ହେଲେ କେନ୍ତା କରମି ବୋଇଲେ? କେନ୍ତା କରବା? କେନ୍ତା କଲେ? କେନ୍ତା କଲେ? ହଁ। କହି ଦେଖ। କେନ୍ତା କରିଛନ୍ କଂସ? ହଁ। କଂସ ତ ମାରବା ବୋଲିକରି କଂସର ଭୟରେ ସେମାନେ, ହଏ, କାଣା ଚିନ୍ତା କରି ବସିଛନ୍। କାଁ ବୋଲି ଚିନ୍ତା? ହଁ? ଆରେ ପୁତ୍ର ପାଇବ ଜୀବନ, ପୁତ୍ର ଘେନି ଯିବି ଘର ବନ, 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 ପୁତ୍ର ଘେନି ଯିବି ଘର ବନେ, କେତେ ଭାବି ସ୍ଥିର କଲା। ତୁମର କପଡ଼ା ଗୋଟିଏ ଥିବାରୁ, ତୁମର କପଡ଼ା ଗୋଟିଏ ଥିବାରୁ, କୃଷ୍ଣକୁ ନେଇ ଭରି ଲାଗି ଗୋପବନ୍ଧୁ। କୃଷ୍ଣକୁ ନେଇ ଭରିଲା। ଯେତେବେଲେ କୃଷ୍ଣ ଭଗବାନକେ ନେଲେ ଆର୍ ଭରଲେ, ଯେ ପୁତ୍ରକେ ପୁରେ ଘର ବନକେ ଘିନିଲେ ନି, କୃଷ୍ଣ ଲାଗି ମୋର୍ ଜୀବନ ପଛେ ଯାଉ, ଆର୍ କୃଷ୍ଣକେ ମୁଇଁ ଆର୍ ନାଇଁ ଛାଡ଼େ। ଇ ପାଖେ ଆମେ ଦୁଇ ବାପ ମରି ପଛେ ଯାସୁ, ଆର୍ କୃଷ୍ଣକେ ମୁଇଁ ନାଇଁ ଛାଡ଼େ ଭାଇ। ହେ ବାବୁ, ସମୟ କାହାକୁ ଅପେକ୍ଷା କରେ ନାହିଁ। ଅବିରାମ ଗତିରେ ଚାଲିଥାଏ। ଚାଲିଥାଏ। ଆଗେ ଗଲା ବେଲା ପଛେ ଠେଲାଲେ ଯାଏସି। ଠେଲାଲେ ଯାଏସି କାଁ? ହେଲେ ଗୁରୁ ବିନା ଯେ ପାଠ, ଗୁରୁ ବିନା ହାଟ। ଗୁରୁ ନ କଲେ ହେ ଅର୍ଜୁନ, ନାଇଁ ପାଇବ ତତ୍ତ୍ୱ ଜ୍ଞାନ। ଗୁରୁ ବୋଲି କରି ଦୁଇଟି ଅକ୍ଷର। ଗୁରୁ, ହଁ, ସଂସାର ମଧ୍ୟରେ ସାର। ଆରେ ମୂଢ଼ ମନ ଭଜୁ କାହିଁ ଭାଇ? ହଁ। ଗୁରୁ ପାଦେ ଆଶ୍ରା କର। ହେଲେ ଗୁ ହେଲା ଯେ, ହଁ, ଅନ୍ଧାର।